ၶႃႈ မိူဝ်ႈၼႆႉ မႃးၺႃးၵၼ်ထႅင်ႈ တၢင်းၶွင်သၢႆၵိၼ် ၼႂ်းဝၼ်းမႂ်ႇၼႆႉၶႃႈ။ မိူဝ်ႈၼႆႉၵေႃႈ တေမီးပဵၼ်ပႃၼိုင်ႈမၼ်းဢဝ်ၼႆၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ တင်းမူယၢင်ႈၼႆၶႃႈ။ ၽၵ်းၵပ်းတႄႉၵေႃႈ တေပဵၼ်မီးၼင်ပွင်းၼႆၶႃႈၼႆႉၼႃႇ မိူဝ်ႈၼႆႉၼႃႇ။ လႄႈၵေႃႈ ၽၵ်းၵၢတ်ႇၶၢဝ် ၽၵ်းၵီႈၶႃႈ။ မႃးၶႃႈ ၵိၼ်ၵၼ်ၶႃႈ။ ဢဝ်လႆႈၼႃႇ ၼိူဝ်ႉမူတၢင်းၼေႃႈ။ ၼိူဝ်ႉမူတၢင်း။ ပႃသႂ်ႇတူဝ်မိုဝ်းၶႃႈ ယႅတ်ႉ။ ဢဝ် ဢီႈၵေႃႈလႆႈ။ ႁႂ်ႈၵမ်းယႂ်ႇယႂ်ႇၼႆဝႃႈၼၼ်ႉ။ ပႆႇၵိၼ်ၶႅၼ်းၶႅၼ်းမႃးၶႃႈ။ ၵိၼ်ၼင်ပွင်းပႆၵေႃႈလႆႈၶႃႈၼေႃႈ ပီႈၼွင်ႉၶဝ်ဢႃႈ။ ၶႆႇလႆႈၵမ်းယႂ်ႇယႂ်ႇၼေႃႈ။ ပွင်မူ ပွင်ဝူဝ်း မူႁႃႉ။ ႁႃႉ ႁႃႉ။ ၵမ်းတဵဝ်ဝၢၼ်ပီႈ ၵမ်း။ ၶႃႈ မႃးၶႃႈ ပီႈၼွင်ႉၶဝ် တွင်ႉမႆႈၼႃႇၶႃႈၼႃႇ။ ၼႆႉၶႃႈ ပီႈၼွင်ႉၶႃႈ။ ႁႃႉ ၵေႃႈပႆႇလႆႈ ၵမ်းမႃးၸၢမ်းတူၺ်းတူၺ်း။ ၸိမ်ႈၶႃႈ။ မၼ်းလႆႈ တေမီးၼင်ၼႆႉၼႃႇ။ ဢူဝ်ႈ ၼင်ၸမ်ႉၶႃႈ။ ဢလူဝ်ႇ ၶိုၵ်ႉ ၽဵတ်ႉၵေႃႈၽဵတ်ႉၽဵတ်ႉ။ ယွၼ်ႉလင်မိုဝ်းႁႆႈဝႃႈ ပီႈၼွင်ႉၶဝ်။ ပေႃးမိုဝ်းႁႆႈၼႆႉ မၼ်းပဵၼ်ထမ်ႇမၸၢတ်ႈၼႆဝႃႇ။ ပိူၼ်ႈဝႃႈ ဢဝ် ၵႂၢမ်းတႆးဝႃႈၵေႃႈ ၸေႃႉႁႆႈၼႆႉ မၼ်းဢမ်ႇဝၢၼ်ၼႃႇ ပီႈၼွင်ႉၶဝ်။ ထမ်ႇမၸၢတ်ႈၼႆႉ မၼ်းၵႂၢမ်းထႆးၼႆႉၼေႃႈ။ သၽႃႇဝၼႆႉၶႃႈ။ သၽႃႇဝၼႆႉၼေႃႈ။ ၼႆႉၶႃႈ ၸိမ်ႈၼမ်ႉၸိမ်ႈမၼ်းၼႃႇ။ ႁၢမ်းမၼ်းၼႆႉ ဝႃႈၸိမ်ႈၶဵင်ႇၼႆဝႃႈ။ ၼႆႉဝႃႈ ၸုပ်ႈၼမ်ႉၸိမ်ႈႁၢမ်းၼႆႉဝႃႈ ၶိုၵ်ႉၸႂ်။ မႃးၶႃႈ ပီႈၼွင်ႉၶႃႈ။ ၼိူဝ်ႉမူယၢင်ႈၶႃႈ။ ၵမ်းႁႃႉ သမ်ႉၼႂ်းၽၵ်းၵီႈၶႃႈမၼ်းၼေႃႈ။ ၵမ်းၼႆႉ ၸူၵ်းၽၵ်းၵဵပ်းၵိၼ် ၸူၵ်းလိၼ် ၵဵပ်းလူႇထႅင်ႈၶႃႈ။ ဢၼ်ၼႆႉလႄႈ ၵမ်း ၶဝ်ႈၼဵဝ်ဢုၼ်ႇဢုၼ်ႇၼႃႇၼေႃႈ။ ၸိမ်ႈၼႂ်းၼမ်ႉၸိမ်ႈၼႆႉ ဝၢၼ်ၼႃႇ။ ၶိုၼ်ႈဢႃႈ။ ႁႃႉ ၶိုၼ်ႈဢႃႈ။ ၼမ်ႉပွင်းဢႃႈ။ ၸမ်ၼႆႉၼႆႉ။ ဢဝ်လႄႈ ၶဝ်ႈၵၼ်ၼႃႇ ပီႈၼွင်ႉႁဝ်း။ ပႃၼိုင်ႈ ၶဝ်ႈၼဵဝ် မူယၢင်ႈ။ Oh no! ဢဝ်လႄႈ ၼႆႉၶႃႈ။ ဢဝ်လူး ၼႆႉၸႂ်ႈ ၼင်ၼႆႉ မၼ်းၶႃႈၼႆႉၼေႃႈ။ ဢဝ် ၸႅမ်ႈၶႃႈ။ ဝၢဝ်း သုတ်းယွတ်ႈ။ မႂ်ႇသုင်ၶႃႈ ပီႈၼွင်ႉၶႃႈ၊ မႂ်ႇသုင်ၶႃႈ။ ၼႃႈၸမ်ၵိၼ်ၼမ်ႉ ၶိုၼ်ႈၵၼ်မႃး ၵၼ်ၼႃႇလႄႈ။ ၶဝ်ႈၼဵဝ်ဝႆႉ လူင်း လူင်း ဢဝ် ၼႆႉ လႆႈလၢင်ႉၼမ်ႉလၢင်ႉပႃ ၼႆႉ ၼႆႉ။ ၼႆႉၼေႃႈ။ ၶႅမ်ႉၶႅမ်ႉ ၶႃႈ ၵမ်းႁဝ်း မၼ်းၽဵတ်းဢႃႈ။ ၵမ်းဝၢၼ်ၼၢင်းၽဵတ်းၶႃႈ ပီႈၼွင်ႉ။ ဢဝ် ၵိုင်ႇၵိုင်ႇၵေႃႈ ၶဝ်ႈၼဵဝ်မူတ်းႁွင်ႉၼႆႉၼေႃႈ။ ၼႆႉၶႃႈ။ ၶိုၵ်ႉလီတႄႉ။ ဢဝ်လူင်းၼင်ပွင်ႇၼႆႉ ၶႅမ်ႉမႃးၼႃႇ။ ၸိမ်ႈၵိၼ် ၼမ်ႉၸိမ်ႈမူယၢင်ႈၼေႃႈ ၼင်ပွင်ႇ။ မၢၵ်ႇၽိၵ်ႉမၼ်းလႅင်ၸၢင်ႈဢၢင်ႈမႃး ပၢၵ်ႇၵႃႈဢီးတႄႉ ၵိၼ်လႆႈယူႇ။ မၢၵ်ႇၽိၵ်ႉလႅင်လႄႈ ပၢတ်ႇၶၼ်ၼႆႉ ၼင်ႇႁွင်ႇ ၼင်ႇႁွင်ႇၵမ်းၼႆႉ ၶႃႈ မၼ်းပဵၼ်မူတ်းယဝ်ႉၼႃႇ မႃးလူင်း မႃးလူင်း။ ၼႆႉၶႃႈ။ ၽဵတ်ႉသႅပ်ႇသႅပ်ႇ ဢၼ်ဝႃႈဢႃႈ။ သႅပ်ႇ သႅပ်ႇသႅပ်ႇၼႆႉၼႃႇ။ သႅပ်ႇဢီႈလီ။ လွင်ႈၼႆႉ ၼင်ၼႆႉ ၸၢမ်းတူၺ်းလႄႈ ၼင်။ ၼေႃႈ ၶဝ်ႈယၢင်ႇဢွမ်ၼေႃႈ။ ၶႃႈ ၶႃႈၵေႃႈဝႃႈ ႁႂ်ႈၵိၼ်ၼႆႉ ႁႂ်ႈတိုၵ်ႉမူတ်းႁေႃႈၼႆဝႃႇ။ မၼ်းလႆႈလူး ဝၢၼ်မူတ်းၼႆၼေႃႈ ၵိၼ်လီၼႆၼႃႇ။ ၼၼ်ႉၼေႃႈ ဢၼ်ၼႆႉၵေႃႈ ၵေႃႈ ၵမ်း ပႅတ်ႇ ပႅတ်ႇ ၵၢင်ၵမ်း ၸႂ်ႈၼႃႇ။ ႁိူၺ်း ၸွၵ်းလူင်းဝၢၼ် ႁိူၺ်း။ ပႅတ်ႇတၢႆလီယူႇ။ ပႅတ်ႇတၢႆလီၼႃႇ။ ဢေႃႈ လူဝ်ႇ မႃးၶႃႈ ပီႈၼွင်ႉ ဢဝ်ၵိၼ်ၼမ်မၼ်း။ ၼႆႉၶႃႈ ၼႆႉၶႃႈၼေႃႈ။ ၼမ်ႉၸိမ်ႈ ၼမ်ႉၸိမ်ႈၶႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ၵျိူၵ်ႈၶလိပ်ႉ သၢႆၵိၼ်ႁဝ်းၶႃႈၼႆႉၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉ သၢႆၵိၼ်ႁဝ်းၶႃႈၼႆႉၶႃႈၼေႃႈ။ ၼင်ႇႁိုဝ်ပေႃးတေဢမ်ႇလုတ်ႈၶလိပ်ႉမႂ်ႇမႂ်ႇ တၢင်းၼႃႈၼႆႉၶႃႈၼေႃႈ ဝႃႈႁဝ်းၶႃႈတေမႃးၵိၼ်ၸိူင်ႉႁိုဝ် မီးၸိူင်ႉႁိုဝ် ဢၼ်ၼၼ်ႉ ၶႅၼ်းတေႃႈ ၶဝ်ႈၵႂႃႇတိတ်းတၢမ်းပၼ် ၼႂ်းၶျွင်ႈယူႇထုပ်ႉ သၢႆၵိၼ်ႁဝ်းၶႃႈၼႆႉၶႃႈၼေႃႈ။ ဢဝ်ထႅင်ႈၵွၼ်ႈၼႃႇ။ ဢူဝ်ႈ ၼႆႉၶႃႈ ၵွၼ်ႈသုတ်းထၢႆႉၼႆႉၶႃႈၼေႃႈ။ ၵွၼ်ႈသုတ်းထၢႆႉၼေႃႈ။ ၵမ်း ၵွၼ်ႈသုတ်းထၢႆႉ ၵမ်းၶိုၼ်းဢၼ် ဢဝ် ဢၼ်သဵတ်ႈၼႆႉၼႃႇ။ ဢေႃႈ တွင်းၵႂႃႇၶႃႈ ပီႈၼွင်ႉၶႃႈ။ ဢေႃႈ မူတ်းၵေႃႈမူတ်းၶႃႈ တွင်းၵႂႃႇ။ သုတ်းယွတ်ႈၶႃႈ။ သုတ်းယွတ်ႈၶႃႈ။ သုတ်းယွတ်ႈၶႃႈ။